ଘରେ ତୁତି କରନି ନିଜ ପୁର। ମକର ଲୋ, ସଖୀରେ କିନି ମତେ ବିଜେ କଲ। ଯେ ମକର ଲୋ। ହେ, କେଭେ ନେ କାଲେ ନେ ଏତେ ନିଶା ରାତି କେନ୍ତା ଆଇଲ ବୋଲୁଛେ? ଏ କେଭେ ନେ କାଲେ ନେ କେନ୍ତା ବଲସ ଲୋ? ହଇଲୋ, ଯେନ୍ ଦିନୁ ପରେ ବିହା କରି ଖଟି ଗଲ, ହଁ। ସେଦିନୁ ତ ଆମର କେଭେ ଭେଟ ଘାଟ ନାଇଁ। ହେନ୍ତା ବୋଲୁଛ? ହଁ। ଏ କା କରବ ଭାଇ, କାମ କବାର ତ ଲାଗିଛେ। ଆମର ଆଡ଼େ ଜାନିଛ, ଏଟା ଜୁଡ଼ମରା ଚାଲିଛେ। ହେନ୍ତା କା? ହଁ, କେବେ ବି ଫୁରସତ ନାଇଁ ନ। ଯେ ଶୁନ ତ, ଯେ ତମେ ହେନେ ଥାଇକରି ବି ଆମର କଥା ହେତ ଥିଲ କିଲୋ? ତୁମର କଥା? ହଁ। ମୁଇଁ ଯାହିଁ ବସିଥିଲେ ହେତାସି। ମକର ଲୋ, ସତ୍ୟ ହେତ ଥିଲ? ସତ୍ୟ ହେତାସି। ସତ୍ୟ? ସତ୍ୟ। ଯେ ଶୁନ ତ। ହଁ। ମୁଇଁ ବି ତମର କଥା ବହୁତ ହେତ ଥିଲି ଜାନିଛ। ମତେ ହେତାସ? ହଁ। ଏ ମା, କେନ୍ତା ହେତାସ ଲୋ? କେନ୍ତା ହେତାସୁ? ହଁ। ତମେ ଯେନ୍ତା ହେତାସ, ଆମେ ବି ହେନ୍ତା ହେତାସୁ। ହେନ୍ତା କେ? ହଁ। ମା ଗୋ, ତମକୁ ଦେଖିଲେ ତ ମତେ କେତେ ଔଷଧ ଲାଗୁଛେ ଲୋ। ହେନ୍ତା କା? ମକର ଲୋ। ହଁ। ହଁ, ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। କେତେ ସୋର କରସି ମତେ ଲଗା ସେ। ସତେ ଲୋ। ହେ ମକର। ହଁ, ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ର, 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 ର। ଆଉଛେ, ଆଉ, ଏ ଅଜି। ଆରେ, କୁତୁକୁତୁ ଲୋକ, ହାଇ ଧରବୁ। ମକର ଲୋ। ବାବା। ହେ ମକର। ହଁ, ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ହାୟ, ହାୟ। ହେ ମକର। ହଁ, ହଁ। ମୋର କଥା ଶୁଣୁଛ ତ? ତମର କଥା? ହଁ। ସତେ ଶୁଣୁଛ? ସତେ କାଏଁ ଲୋ? ହେ ମକର। ହଁ, ଦେଖଲା ବେଲୁ ସୋର ପଡୁଛେ। ହଁ, ଦେଖଲା ବେଲୁ ସୋର ପଡୁଛେ ଯମୁନା ଘାଟର ପାନି ଲୋ, ଯମୁନା ଘାଟର ପାନି। ଆଚ୍ଛା। ହଁ, ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ମକର ଲୋ, ହଁ, ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ହେ ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ଦେଖଲା ବେଲୁ ସୋର ପଡୁଛେ। ଦେଖଲା ବେଲୁ ସୋର ପଡୁଛେ ଯମୁନା ଘାଟର ପାନି ଲୋ, ଯମୁନା ଘାଟର ପାନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ମାମୁଁ ଗୋ, ହଗୋ ପିଲା, ମୋର ମକର ଘର କେନ ଦିଶୁଛେ ଜାନିଛ? ହାଁ? ହେ ମକର, ଆରେ ମୁହଁ ଦରପଣ କଜଲ ଟିକା ଲାଲ ତ ହୋଠ ଗାଲ। ପାନଖିଆ ଖିଆ ଚୁମା ଦୁଇଟା ସଙ୍ଗେ ଦିଛ ଜହ। ମକର ଲୋ। ଆର୍ ଲାଲ ତ ହୋଠ କଜଲ ଟିକା ଲାଲ ତ ହୋଠ ଗାଲ। ପାନଖିଆ ଖିଆ ଚୁମା ଦୁଇଟା ସଙ୍ଗେ ଦିଛ ଜହ। ମାମୁଁ ଗୋ, ଇଆଡ଼େ ଦେଖ ଗୁଟେ ଜିନିଷଟେ। ହେନ୍ତା ରହ ତ। ଇଆଡ଼େ ଦେଖି ଆସ ଗୋ। କାହାକେ ଦେଖ ବୋଇଲେ କାହାକେ ଦେଖୁଛ? ଆଗ ତମର ଘରର ମ୍ୟାଡମକୁ ଦେଖ ବୋଲୁଛେ। ଇଆଡ଼େ ଦେଖ। ହଁ ଯେ, ମାନେ କଲା ଚଷମା ପିନ୍ଧିକରି ଦେଖା ପାଉଛ ନା, ତମେ ଏନ୍ତା ଦେଖା ନାଇଁ ପାଉଛ। ମାମୁଁ ଗୋ, ଦେଖୁଛ, ତମର ଆଗେ କେନ୍ତା ଟୁପୁର ପୁସୁର କଥା ହଉଛନ୍ ଯେ। ମାମୁଁ ଗୋ, କାଣା ଦେଖବାର୍ ଲାଗି କହି ଜାନିଛ? ହଁ ଗୋ ପିଲା, ଆରେ କଲି ହଟାକେ ପର୍ଦା ଶାଢ଼ୀ। ଓଏ ଗୋ। ମାମୁଁ ଗୋ, ହେଟା ତମେ ଦେଖା ନି ପାଉଥିଲ? ସତେ, ଏ ମା କଲିଅଟାକେ ପର୍ଦା ଶାଢ଼ୀ। ଆରେ କଲିଅଟାକେ ପର୍ଦା ଶାଢ଼ୀ କେ ଦେଇଛେ ଘିନି ରେ, କେ ଦେଇଛେ ଘିନି? ସଜନୀ ରେ ସଜନୀ, ତମେ ମନକୁ ଚାକିରି କିନି। ହେ ସଜନୀ ରେ ସଜନୀ, ତମେ ମୋର ମନକୁ ଚାକିରି କିନି। ଆମର ବୁଢ଼ାକେ ସିନା ଚାଲସିଆ ହେଲାନ ଯେ କଲା ଚଷମା ଲଗାଛି। ତୋତେ ବି ଚାଲସିଆ ହେଲାନ। ତୋତେ କାଠରଟା ଆନିଦେମି। ଯେ ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା, କାଣା ଜାନିଛ? ମୋର୍ ମକର ଘରକେ ଦେଖ। ଦେଖୁଛ କି ନି? ଦି ଦିଟା ଛୁଆର୍ ମା ହେଲେନ ଫେରି। ଏବେ ବି କେନ୍ତା ଦିଖୁଛନ୍ ଯେ। ଏ, କେନ୍ତା ଦିସ୍ମୁ, ଖାଉଛୁ ପିଉଛୁ ନା ଗୋ, ଏନ୍ ଦିସ୍ମୁ? ଇଟା ଭିଟାମିନ୍ ଖଉଛେ। କାଣା? କାଣା ଖଉଛ? କାଣା ଖଉଛ? ମେଡିସିନ। ରୋଇଖିଆ, ମେଡିସିନ ବଲବୁ? ମେଡିସିନ। ଓ, ମେଡିସିନ ଆର୍ ମେଡିସିନ ସମାନଟା। ହଏ, ସିଗନ ବଲଛୁ ଆରୁ। ହେନ୍ତା ନାଇଁ ସେ ଗୋ ମାମୁଁ, କାଁ ଜାନିଛ? ଆରେ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। ଏ ମା, ସେ ଟାବଲେଟ ବି ଖାଉଛେ, ଟାବଲେଟ ମାଡ଼ରେ ଏନ୍ତା ହଉଛେ। କାଁ ଟାବଲେଟ ଖାଉଛ ଏନ୍ତା କରୁଛେ? ନାମକୁଲ, ନାମକୁଲ। ହେନ୍ତା କାଁ? ମକର ଲୋ, ଆରେ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। ଆର୍ କାଟା ନା ଭାଉ ରଖିଛ ଯେ ମୋର୍ ଠାନେ ନି ମିଶ। ହେ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। ଆର୍ କାଟା ନେବେ ଭାଉ ରଖିଛ ଯେ ମୋର୍ ଠାନେ ନାଇଁ ମିଶ। ଆର୍ ପିପିର ବଲେ କାନୁର ପଛେ। ଆର୍ ବିପିନ ବଲେ କାନୁର ପଛେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିର କିନି। ହେ ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିର କିନି। ମା, ତୋରଟା ହେଲା ନା ରେ? ଯେ ମକ୍କେଲ, କାଁ କାମର ଲାଗି ତିନି ସାରା ତିଆଇଛୁ ବୋଲୁଛେଁ? ମତେ ଖୁଲା ଖୁଲି ଭାବେ କହିଦିଅ। ଖୁଲା ଖୁଲି କରି? ହଁ। ତୁଇ ଖୁଲା ଖୁଲି ନି କରବୁ, କାଣା ଖୁଲି? ତୋରଟା ଦେଖିଦେବେ ଆଗ, ମୋରଟା ଦେଖ। ତୋତେ ଲାଜ ନାଇଁ? ଡ୍ରେସ୍ ଖୁଲ ବୋଲେ କେ? କାଣା ସେ? କଥା ଖୁଲିକରି କହ। ମୁଇଁ ତମର କପଡ଼ା ଲତା ଖୁଲିକରି କହବାର କଥା ନାଇଁ କହବାର୍। ତମର କଥାକେ କହ, ଯେନ୍ଟା କହବାକେ ଚାହୁଁଛ, ହେଟା ଖୁଲି ଖୁଲା କରି କହ ବୋଲୁଛେଁ। ଛାଡ଼ ଲୋ, ଏମାନର କଥା ହେନ୍ତା ନ, ଗୁଟେ ଚଢ଼େଇ ଦେଇଛ କି ନାଇଁ? ହେନ୍ତା କା? ହଁ ଯେ, ତମେ କହନି ଯେ। କହିଦେମି ତ। ହଁ। ବିଶ୍ୱାସ କରବ? କାଁ କଥା କହବ ଯେ ନି ବିଶ୍ୱାସ କରବ? କଥା? ହଁ। କହିଦଉଛେଁ। କହ, କହ। ସତେ? କହ ଲୋ। ଆରେ ଦୂତୀ ମିଲି ରାଧାର ପାସ ମକର ଲୋ। କୁଛ ନା। ଆହା ଦୂତୀ ମିଲି ରାଧାର ପାସ ମକର ଲୋ। ଆର୍ ପଠେଇଛନ୍ ମତେ ଲୋ ବଡ଼େ ସନ୍ଦେଶ। ଆର୍ ପଠେଇଛନ୍ ମତେ ଲୋ କେଡ଼େ ସନ୍ଦେଶ। କହିଦେମା। କହିଦଉଁ, ନାଇଁ କେଁ, ଜଲଦି ଯିମା, ହଁ। ହାଡ଼େ ଫେର୍ ଯିବା ଲାଗି ଉଛୁର ହେବା। ଆରେ ଦୂତୀ ମିଲି ରାଧାର ପାସ ମକର ଲୋ। ଏ ଦୂତୀ ମିଲି ରାଧାର ପାସ ମକର ଲୋ। ଆହା ଦୂତୀ ମିଲି ରାଧାର ପାସ ମକର ଲୋ। ପଠେଇଛନ୍ ମତେ ଲୋ କେଡ଼େ ସନ୍ଦେଶ, ପଠେଇଛନ୍ ମତେ ଲୋ ବଡ଼େ ସନ୍ଦେଶ। ତୁମେ ହେବ ପରେ କାହ୍ନୁ ଶେଷ ମକର ଲୋ। ମତେ ପଠେଇ ଅଛନ୍ ନନ୍ଦ ଶେଷ ମକର ଲୋ। ହଉ ରେ, ହଉ ରେ, କାହ୍ନୁ ସାଙ୍ଗେ ରେ ରେ, ହଉ ରେ, ହଉ ରେ, କାହ୍ନୁ ସାଙ୍ଗେ ରେ ରେ। ମତେ ପଠେଇ ଅଛନ୍ ନନ୍ଦ ଶେଷ ମକର ଲୋ। ମତେ ପଠେଇ ଅଛନ୍ ନନ୍ଦ ଶେଷ ମକର ଲୋ। ଆଗୋ ଦୂତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ କାହ୍ନୁ କାଇଁ ଲୋ? ତୁମ ଠାରେ ତାଙ୍କର ବଲିଛି ମନ, ଶ୍ଵେତ ପୁରୁଷ। ଏ ଭାଇ, ଭାଇ, କାଁ କଥା କହୁଛ? କାଁ ହେଲା ଲୋ? କାଁ କରୁଛ ହେଟା? ଯେ ଶୁନ ତ, କାହାର ବିହା ବି ଖବର ଦିଆଯାଇଛ କେଁ? ଏ ମା, ଏତ୍କି କହେଲା ପରେ ବି ନାଇଁ ଜାନବା, ଦେଖୁଛୁ ନନା? ମତେ ତ ହେନ୍ତା ଲାଗଲା, କାହାର ବିହା ଖବର ଦିଆଯାଇଛ କେଁ ବୋଲିକରି। ହଏ, ନିଜେ। ହେନ୍ତା ନାଇଁ ସେ। କାଁ ହେଲା ସେ? କେନ୍ତା ଜାନିଛ? କେନ୍ତା ହେଲା? ଏ ଆଜି ନନ୍ଦ ସୁତ ସଙ୍ଗେ, ଆହା ବିହାରୀ ବରଙ୍ଗେ। ଏ ଭାଇ, କେ କାଁ କରୁଛ ନା? ବଢ଼ିଆ ହେବା ମା, ଆଖି ଫୁଟୁ ବଢ଼ିଆ ହେବା। ହଁ। ଖାଲି ହଁ ବଲ, ହଁ ବଲ, ଖାଲି ନା ବଲ। ହଁ ବଲ, ହଁ ବଲ, ଦେଖ ଖାଲି। ତମେ ଫେରି। ଏ ଆଜି ନନ୍ଦ ସୁତ ସଙ୍ଗେ, ଆର୍ ବିହରି ବରଙ୍ଗେ ମକର ଲୋ। ସହିର ପୂର୍ବ ଭାଗ୍ୟ ଥିଲା ତୋର। ହେ ମା ରାଧିକା ବଇଲେ ବାଇକି ହେଲୁ। ଆରେ ପାର୍ବତୀ ତ କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଅର୍ଥାତ୍ କୃଷ୍ଣ ଅଟନ୍ତି ମାନେ ଭଣଜା। ତାଙ୍କ ନାମ ପାଉଲ ଜାନ କହ। ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ଲୋ, ସଜନୀ ଲୋ, ସଜନୀ। ସଜନୀ। ଭାଇକାକେ ମିତା ମାସା ଘରକେ ଢୁକାଲେ, କେନ୍ତା କଥା ମାନେ କହୁଛନ୍ ଦେଖ ତ। ମାଗୋ, ମୋର ଭଞ୍ଜା ହାରି। କାଁ ହେଲା ଯେ? ଆଗୋ, ଇ ଭାଇକେ ମୋର ଭଞ୍ଜା ବଲସି। ଭଞ୍ଜା। ହରେ, ତୁମର କେତେକର ଭଞ୍ଜା? ମୋ ନିଜର ଭଞ୍ଜା ଜାନିଛ? ତୁମର ନିଜର ଭଞ୍ଜା? ହଁ। ଏ ମା, ତୁମର ନିଜର ଭଞ୍ଜା? ହଁ, ନିଜର ଭଞ୍ଜା। ସତେ ନିଜରଟା? ହଁ। ମାରେ ତୁମର ଜଙ୍କିଟାଟା। ମାରେ ତୁମର ନେହିକଟାଟା। ମାରେ ତୁମର ନେହି ସାକଲାଟା। ମାରେ ତୁମର ଛାତି ପିଟାଟା ରେ। ମାରେ ତୁମର। ହେଟା ଫେର୍ କେନ୍ତା ଭଞ୍ଜା? ଯେ ଶୁନ ତ, ନିଜର ଭଞ୍ଜା ହଉ କି ପରର ଭଞ୍ଜା ହଉ, ଭଞ୍ଜା ତ ଭଞ୍ଜା, ନିଜର ଭଞ୍ଜା ପରେ ନିଜର ପୁଅର ସମାନ। ଆର୍ ହେନ୍ତା କଥା ମାନେ କହୁଛ ଯେଟା ବନେ କଥା କେଁ? ଆରେ, 100 ବାହ୍ମଣ ଡାକବୁ ଯେନ୍ଟା, 100 ଭୁଜି ଭାତି କରବୁ ସେଟା। ଆର୍ ଗୁଟେ ଭଞ୍ଜାର ଗୋଡ଼ ଧୁଇକରି ପାନି ପିଇବୁ, କେତେ କଥା ହେଲା। ଇ ଭଞ୍ଜା ମାନଙ୍କର ଗୋଡ଼ ଧୁଇକରି ପାନି ପିଇଲେ କାଁ ସୁବିଧା ହେବା? ହଁ, କାଁ ହେବା? କାଣା ହେବା କହ? ନା ଗୋ, ଯଦି ଭଞ୍ଜା ବଛରା ଗୋଡ଼ ଧୁଇକରି ପାନି ପିଇବୁ, ନିହେଲାଟା ହେସି, ଆକାଶ ତରା ଛିଡ଼ସି, ଇନଟା ସେନେ ଟପ୍, ସେନଟା ଇନେ ଟପ୍। ଆର୍ ଗୁଟେ ହେସି। କାଁ ହେସି? ହଁ, ହଇରେ ଭାଇ, କାଇଁ ଯଦି ଭଞ୍ଜା ମାନଙ୍କର ଗୁଡ଼ା ଧୁଇକରି ଯଦି ପାନ୍ ପିଇଲେ ଛୁଆ ପିଲା ହଉଥିଲେ, ଭଞ୍ଜା ମାନଙ୍କର ଗୁଡ଼ ରହତା କାଁ ଗୋ? ଏ ମା, ମୋର୍ ଭଞ୍ଜା ନାଇଁ ନା ହେଲେ ମୁଇଁ ଡେଲି ଧୁଇତି। ଛି ମକ୍ର, ଶୁନ ତ। ହେ ମକ୍ର, ଇଟା ବନେ କଥା ନାଇଁ ସେ ମକ୍ର, ଜାନିଛ? କାଣା ବନେ କଥା ନାଇଁ ସେ? ଏ କେନ୍ତାର ବନେ କଥା? ଏ ମା, ସଂସାର ଯାକର ଚଲୁଛେ ନା ଗୋ। ମୋର୍ ଚଷମା ବାଲା ହିରୋକେ ପଚରା। ହଏ ରେ, ଏତେ ଟ୍ରାକ୍ଟର ଇ ରୁଡ଼େ ଯାଉଛେ, ହୁରି ନି ପଡ଼ବା। ଆର୍ ତୋ ଠାନେ ହୁରି ପଡୁଛେ। କାଁ ବଏଲ, କାଁ ବଏଲ? ହେ ଭିତରେ ଟ୍ରାକ୍ଟର ଚଲେ ଚଲେ, ଟ୍ରାକ୍ଟର ଚଲେ ଚଲେ, ତାର ଏସିଲେଟରକେ ଜାକି ଜାକି କରି, ଜାକି ଜାକି କରି ଭିତରେ ଗୁଡ଼ ଖେଡ଼ ଖେଡ଼ି ହେଇଗଲା ନା। କେତେ ହେଲେ ଜାକବାରେ ଜାକି ଜାକି। ଜି ମକ୍ର ଲୋ। ଯେ ଶୁନ ତ, ହେ ମୁଇଁ ତମର ସାଙ୍ଗେ ଯାଇ ନି ପାରେ ଜାନିଛ ତ। କାଁ ହେବା? ନେଇ ଯାଇ ପାରେ। ଯେ ମଲେ ଆମର କାଁ ଯିବା? କାଣା? ଆମର କାଁ ଲାଖ ଯିବା? ସରେଇ ଯିବା, ତୁମର ଅହେରା ଯିବା। ମକ୍ରେ ଲୋ, ଗୁଟେ କଥା ଲୋ ମକ୍ର, କାଁ ହେଲା ଜାଣିଛ? ଯେ ତମେ ତ ଭାବବାର କଥା ଯେ ମୋର ମକର ଗୁଟେ ବିବାହିତ ନାରୀ ବାର, କେନ୍ତା ଏନ୍ତା କଥାଟେ କହେମି ବୋଲିକି ଭାବବାର କଥା। ଓ ମାମୁ, ମୁଇଁ ଭାବଲା କଥାକେ ଭାବିଛେଁ ରହିଛେଁ ଯେ କେତେ ଘାଏ ବାଛନା ବିଛନା କରଛେ, ହେ ପିଲା କାଁ ରଗ ଢକାଟା ନାଇଁ ସେ? ଯେ ଶୁନ ତ, ଆମ ନନୀ ଯଦି କଥା ସୁରୁ ପାଏବେ, ମତେ କେତେ କଥା କହବେ ଜାଣିଛ? ଏ ମା, ଦେଖ ମାମୁ, ହେ ପିଲା ଆଗରେ ଦେଖବୁ ଯେନ୍ତା, ତାର ପଛରେ ଦେଖବୁ ସେନ୍ତା, ବାହାରି ଦେଖବୁ ଯେନ୍ତା, ତାର ଭିତରି ଦେଖବୁ ସେନ୍ତା। ଲେଗ ରେ ଲେଗା, ଘାଟି କା ଜଲଦି ଭଗା। ଲେଗ ରେ ଲେଗା, ଘାଟି କେ ଜଲଦି ଭଗା। Yes, yes. ଯେ ଶୁନ ତ, ତମେ ଯିବ କି ନି? ତମେ ଯିବ କି ନି ଯାଅ କହ? ଆମେ ତ ନାଇଁ ଯାଉ। ନାଇଁ ଯାଅ? ହଁ। ସତେ ନାଇଁ ଯାଅ? ସତେ ନାଇଁ ଯାଉ। ନାଇଁ ଯାଅ? ଯେ ଶୁନ ତ, କାଣା? ଇଆଡ଼େ ଆସ ତ। ଯେ କେତେ ଟଙ୍କା ଦେଲେ ହେ ପିଲା ତମକୁ? ଏ ମା, ହେ ପିଲା କାଣା ମତେ ପଇସା ପତର ଦେବା? ହେ ପିଲା ତ ମନୁ ନେସି। ବାବୁ, ତୁଇ ଡ୍ୟୁଟି କରିକି ଆଇକି ଦେସୁ। ମକ୍ରେ ଲୋ, ହଁ, ରହି ଯାରେ ମନ ବଛେଲା, ରଙ୍ଗାଧର କଥା ଶୁଣି ମୋର ମଥା, ରଙ୍ଗାଧର କଥା ଶୁଣି ମୋର ମଥା, ଆର୍ ରଥ ଚକ୍ର ପ୍ରାୟ ଘୁରି ଉଠିଲା ରେ, ରହି ଯାରେ ନ ବଛେଲା ରେ, ନ ବଛେଲା। କାହିଁ କହେଲ? ହାଁ? ଆର୍ କପଟ କରି ମତେ ଦୂତୀ ନେବୁ ଭୁଲେଇ, କିଲୋ ନେବୁ ଭୁଲେଇ, ଆର୍ କପଟ କରି ମତେ ଦୂତୀ ନେବୁ ଭୁଲେଇ, କିଲୋ ନେବୁ ଭୁଲେଇ, ଆର୍ କପଟ କରି ମତେ। ମାମୁ ଗୋ, ଆଗୋ ଶୁନ ତ, ଏନ୍ତା କପଟିଆ ଲୋକମାନଙ୍କୁ କେଭେ ବି ଭରସା ନାଇଁ କରବ। ଏନ୍ତା କପଟ କରା ଲୋକମାନଙ୍କୁ କେଭେ ଭରସା ନାଇଁ କରବ। ଜାଣିଛ? ମକ୍ରେ, ଆରେ କପଟରେ ସେ ଦଶାନନ, ଯୋଗୀ ବେଶ ଧରିଲା ପୁଣ ଲୋ, ମୋ ଦୂତୀକେ ଶୁଣ, ଟୁଟୁନି ଶୁଣ। କପଟରେ ସେ ଦଶାନନ, ଯୋଗୀ ବେଶ ଧରିଲା ପୁଣ ଲୋ, ମୋ ଦୂତୀକେ ଶୁଣ, ମୋର ପୁଟୁଣି ଶୁଣ। କପଟରେ ଭିକ୍ଷା ମାଗି କରି ସେ ହୋ, କପଟରେ ଭିକ୍ଷା ମାଗି କରି ସେ ହୋ। ଆର୍ ସୀତା ଟାଣି ନେଲା ରଥ ପରକେ ଲୋ। ଆର୍ କପଟ କରି ମତେ ମୋର ଜୀବନ ନେବରେ ଭାଇ ଖାଇ। ଯେ ଶୁନ ତ, ଇମାନେ ଖାଲି ଦୋଷ କଲେ ଭା, ସାଙ୍ଗେ ଥିଲେ ଭାଗ ଖାଇ, ଜାଣିଛ କି ନି? ହାଁ? ଇଟା ବୁରସ୍ କର, ହାଁ କର। ବୁରସ୍। ଜି ନାନୀ ଲୋ। ଚାଲ ଆମେ ଯିମା ଜନ। ଚାଲ ଲୋ, ଚାଲ। ତୁମେ ନା ମରି ମୁରା ଗଲେ ଆମକୁ କହବେ ଜାନିଛ ତ। ହଁ, ହଁ। ଚାଲ ଆମେ ଘରକେ ପଲାମା। ଚାଲ ଲୋ, ଚାଲ। ମୁଇଁ ଏନ୍ତା କାମ ନାଇଁ କରୁ ବୋଲେ ମାନସୁ। ସବୁବେଲେ ଖାଲି 2 ଟଙ୍କା, 2 ଟଙ୍କା ଲାଗି ରୁବେ ମରି ମରସୁ। ତୋର୍ ଲାଗି ବୋଲି ମୋର୍ ଜୀବନ ଯିବା। ଆର୍ କେବେ ବି ଏନ୍ତା କାମ କରବା ଲାଗି ମତେ ନାଇଁ ପଠାବୁ। କେବେ ବି ଏନ୍ତା କାମ ନାଇଁ କରବୁ। ବରଂ ଭିକ୍ ମାଗି କରି ପଛେ ଖାଇବୁ ଆର୍ ଏନ୍ତା କାମ ନାଇଁ କରାବୁ ମତେ। ତୁଇ ଏ ଛୁଆ ଯୁଡ଼େକେ ସକଲି ତା, ମୁଇଁ ଆଏସି। ଏ ଛୁଆ ଯୁଡ଼େକେ ତୁଇ ସକଲି ତା। ଆଗୋ ନାଇଁ କରେ ମୁଇଁ କୁଟୁନି କାମ। ହେ ନାଇଁ କରେ ମୁଇଁ ଲମ୍ପଟି କାମ ଗୋ ମାମୁ। ଯା ରେ ଜୀବନ, ଯା ରେ ଜୀବନ। ମରି ମୁରା ଗଲେ ଆର୍ ମତେ କିଏ ଦେବା ରେ? ସେ ଜୀବନଟା ହେଲେ ଯାଉଛେ। ଆଗୋ ନାଇଁ କରେ ମୁଇଁ କୁଟୁନି କାମ। ଚାଲ ଯିମା ଚାଲ, ଭିକ୍ ମାଗି ଯିମା ଚାଲ। ଭିକ୍ ମାଗି ଯିମା ଚାଲ। ଯାହା ଟକେ ସୁକେ ପାଇବୁ, ହେ ଛୁଆ ପୁତାକେ ହେଲେ ସକଲି କରି ପିଆବୁ। ସକଲି କରି ପିଆବୁ। ମାଗମା ଚାଲ। ଆଗୋ ନାଇଁ କରେ ମୁଇଁ କୁଟୁନି କାମ। ହେ ଭିକ୍ଷା ମାଗି ପଛେ ଯାଉ ଦିନ ଗୋ ମାମୁ। ହେ ଧିକ ଜନମ ଗୋ ପିଲା ନାରୀ ଜନମ। ହେ ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ କାନି ପନ ତ ମେଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ପନ ତ ମେଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। ଏ କୁଟୁମ୍ବ ମୋର କରିବି ପୋଷଣ। ଏ କୁଟୁମ୍ବ ମୋର କରିବି ପୋଷଣ ଗୋ ମାମୁ। ଏ ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ ଭିକ୍ଷା ଦିଅ ମା ମାଉସୀ, ଯାର ହସ୍ତେ ଯାହା ଅଛି ଗୋ, ଯାର ହସ୍ତେ ଯାହା ଅଛି। ହେ ଭିକ୍ଷା ଦିଅ ମା ମାଉସୀ, ଯାର ହସ୍ତେ ଯାହା ଅଛି ଗୋ, ଯାହା ହସ୍ତେ ଯାହା ଅଛି। କୁଟୁମ୍ବ ମୋର କରିବି ପୋଷଣ, ହେ କୁଟୁମ୍ବ ମୋର କରିବି ପୋଷଣ ଗୋ ମାମୁ। ହେ ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ ଭିକ୍ଷା ଦିଅ ମା ମାଉସୀ, ଯାର ହସ୍ତେ ଯାହା ଅଛି ଗୋ, ଯାହା ହସ୍ତେ ଯାହା ଅଛି। ଭିକ୍ଷା ଦିଅ ମା ମାଉସୀ, ଯାହା ହସ୍ତେ ଯାହା ଅଛି ଗୋ, ଯାହା ହସ୍ତେ ଯାହା ଅଛି। ଆ କୁଟୁମ୍ବ ମୋର କରିବି ପୋଷଣ, କୁଟୁମ୍ବ ମୋର କରିବି ପୋଷଣ ଗୋ ପିଲା। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଗୋ କାକି କକା ମାମୁଁ ମାଉସା, ତୁମେ ଭରସା ଭରସା ଗୋ, ତୁମେ ଭରସା ଭରସା। କାକି କକା ମାମୁଁ ମାଉସା, ତୁମେ ଭରସା ଭରସା ଗୋ, ତୁମେ ଭରସା ଭରସା। 5-10 ଟଙ୍କା କର ଦାନ, 5-10 ଟଙ୍କା କର ଦାନ ଗୋ ମାମୁଁ। ଏ ଧିକ ଜନମ ଗୋ ପିଲା, ନାରୀ ଜନମ। ଆଗୋ କାକି କକା ମାମୁଁ ମାଉସା, ତୁମେ ଭରସା ଭରସା ଗୋ, ତୁମେ ଭରସା ଭରସା। କାକି କକା ମାମୁଁ ମାଉସା, ତୁମେ ଭରସା ଭରସା ମା, ତୁମେ ଭରସା ଭରସା। ଇ ଜନ୍ମେ କଲେ କିଛି ପୁଣ୍ୟ, ଇ ଜନ୍ମେ କିଛି କଲେ ଦାନ ଗୋ ମାମୁଁ। ହେ ନାରୀ ଜନମ ଗୋ ପିଲା, ନାରୀ ଜନମ। ଆଗୋ ଭିକ୍ଷା ଦିଅ ମା ମାଉସୀ, ଯାର ହସ୍ତେ ଯାହା ଅଛି ଗୋ, ଯାର ହସ୍ତେ ଯାହା ଅଛି। ଭିକ୍ଷା ଦିଅ ମା ମାଉସୀ, ଯାର ହସ୍ତେ ଯାହା ଅଛି, ଯାହା ହସ୍ତେ ଯାହା ଅଛି। ଇ ଜନ୍ମେ କଲେ କିଛି ଦାନ, ଇ ଜନ୍ମେ କଲେ କିଛି ଦାନ, ଉଗ୍ରେ ବଲେ ବୈକୁଣ୍ଠ ଥାନ ଗୋ ମାମୁଁ। ଧିକ ଜନମ ଗୋ ପିଲା, ନାରୀ ଜନମ। ଆଜି କୃଷ୍ଣ ଲାଗି ଏତେ ସରି, ଆଜି କୃଷ୍ଣ ଲାଗି ଏତେ ସରି ହେ। ଏ ମୋ ବଂଶୀଧାରୀ। କୃଷ୍ଣ ଲାଗି ଜୀବନ ଦେମି ହାରି। କୃଷ୍ଣ ଲାଗି ଜୀବନ ଦେମି ହାରି ହେ। ମୋ ବଂଶୀଧାରୀ। ଆଗୋ ମତେ ଦେଲ ଅପମାନ। ଏ ମା, ମତେ ଦେଲ ଅପମାନ। ଯା ରେ ଜୀବ। ଆଗୋ ଦୂତୀ, ଏ ମା, ଦୂତୀ ପରବେଶ କୃଷ୍ଣ ପାଶର। ଯେ ଦେଖି ଯେ ଯଶୋଦା ସୁତ ପୁଛନ୍ତି କହ୍ନେଇ କି ବୋଇଲେ ରାୟ ସଜନୀ ଗୋ ସଜନୀ। ମତେ ବନେ କହ ବୁଝାଇ ଗୋ ସଜନୀ। ଦୂତୀ। ମୁଇଁ ନାଇଁ ଯା, ନାଇଁ ଯା ବୋଲଥିଲି, ତୁମର ଲାଗି ମାର ଖାଇଲି, ଭଲ ଲାଗଲା? ଯେ ମୋର୍ ମାଇ କାଁ ବୋଇଲେ? ତୁମର ମାଇ କାଁ ବୋଇଲେ? ତୁମେ କାଁ ବୋଇଲ? ମୁଇଁ କଥାବାର୍ତ୍ତା ହେଇଛେ ଗୋ ଦୂତୀ ବେଲ। ଗଲା ବେଲକେ ତୁମର ନାଁ ଧରି ଦେଲା କେ ଦେଖ ତ ନାକ ସାମ୍ବାଗୁର ଫଁ କଲା। କାଁ ବୋଇଲେ ଯେ ଗୋ? ତୁମର ମାଇ ନାଇଁ ବୋଇଲେ ସୁନା? ବିଲକୁଲ ନାଇଁ ବୋଇଲେ। ଦେଖ, ମତେ କେତେ ମାର ଗାଲି କଲେ ଜାନିଛ? କାଁ ବୋଇଲେ? କାଁ ବୋଇଲେ? ଆଗୋ ଦୂତୀ ବୋଲେ ତୁମର ବଚନ କଲି। ଏ ବାବୁ, ଅନେକ ପ୍ରକାରେ ତାକୁ କହିଲି। ସେମାନେ କାଁ ବୋଇଲେ? ଆଗୋ ସେ ବୋଇଲେ ମାନେ ମୋର ଭଣଜା। ଏ ମା, ସେ ବୋଇଲେ ମାନେ ମୋର ଭଣଜା। ମୁଁ ବୋଇଲି ବସୁଦେବ ତନୟା କହି ହୋଇଲା ମୌନ। ଏବେ ତୁମର ବୁଦ୍ଧି ବାଟ ଆରେ କର ନନ୍ଦ ସୁତ। ଏବେ ତୁମର ବୁଦ୍ଧି ବାଟ ଗୋ, ଆରେ କର ନନ୍ଦ ସୁତ। ସୁରୁପିଲା ସୁନା ଗୋ ଯାଉଅଛି ମୋର ବାସ। ବାବୁ ଗୋ, ଦେଖ ତ, ତୁମର ମାଇ ଘରେ ନାଇଁ ବୋଇଲେ ଆର୍ କାଁ ବୋଇଲେ ଜାନିଛ? ଆର୍ ନି କିଛି କହିନ ଯ। ଆବେ ବୋଲଛନ୍ ଗୋ, କେନ୍ତା ଆର୍ କିଛି ନି କହି ବୋଲସ। ଏଟା କହିଥିବେ ଗୋ, ମୁଇଁ ଜାନିନି ନ। ଯ ମା, ଯ। ନାଇଁ ଯେ ମୁଇଁ ଆନି ନେ କାଁ ଘର ବନାମି? କେତେ କଥା ହଉଥିସି ବୁଆ ଗୋ। ଆରେ ଦୂତୀ କା ମୁଖରୁ ଶୁଣି ଅଚ୍ୟୁତ ମଦନ ଜଳାରେ ତନୁଆର। ପଲଙ୍କ ତେଜି ଉଠିଲେ ମୋହନ। ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁର କଲେ ଗମନ ରାଧାସ୍ଥାନ ମନ୍ଦିରେ। ଦୁଆରେ ପ୍ରବେଶ ହେଇ